ແຫຼະທຸກຄົນ ຄືບັນຍາກາດການໄປທຳບັດ MOU ຂອງພີ່ນ້ອງຊາວລາວເຮົາ ບອກໄດ້ເລີຍວ່າ ງານນີ້ແຮງງານລາວເຮົາມີເຮແນ່ນອນທຸກຄົນ ພ້ອມສຽບແທນຄົນກຳປູເຈຍເນາະ. ເຖິງວ່າປະເທດກຳປູເຈຍ ຫຼືວ່າຄົນກຳປູເຈຍໄມ່ເອົາເນາະ ແຕ່ວ່າຄົນລາວພ້ອມທີ່ຈະເອົາ ເພາະວ່າຫາໂອກາດນີ້ມາດົນແລ້ວເນາະພີ່ນ້ອງ. ກໍຖືວ່າເປັນໂອກາດດີຂອງຄົນລາວຫຼາຍໆຄົນ ແລະ ໃນຂະນະທີ່ປະເທດກຳປູເຈຍ ຕຽມທີ່ຈະກັບບ້ານ ແຕ່ຄົນລາວພ້ອມທີ່ຈະທຳບັດ MOU ທີ່ດ່ານໜອງຄາຍທຸກຄົນ ຈະມາເຮັດງານໃນຝັ່ງໄທ ຄືເປັນຈຳນວນຫຼາຍເລີຍນະທຸກຄົນ ກໍຄືນັບໝື່ນນັບແສນຄົນ. ໃນວັນທີ່ຜ່ານມານະທຸກຄົນ ແຮງງານລາວຂ້າມມາຝັ່ງໄທ 11,500 ຄົນທຸກຄົນ. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງນ້ອງລັດທິດາ Channel ເດີຈ້າ ພີ່ໆ FC ເບິດສູ່ຜູ້ສູ່ຄົນເນາະ. ມື້ນີ້ມາພົບມາພໍ້ກັບນ້ອງລັດເຊັ່ນເກົ່າເຊັ່ນເຄີຍເນາະພີ່ນ້ອງ ພີ່ໆ FC ເບິດສູ່ຜູ້ສູ່ຄົນ. ກໍຄືນ້ອງລັດມີເລື່ອງລາວຢາກມາເລົ່າໃຫ້ພີ່ໆ FC ໄດ້ຟັງນຳກັນທຸກຄົນ ກໍຄືໃນໄລຍະທີ່ຜ່ານມາທຸກຄົນ ເປັນກະແສໄວຣັລໃນສື່ອອນລາຍທຸກຄົນ ກໍຄືແຮງງານກຳປູເຈຍ ຫຼືວ່າລັດຖະມົນຕີທາງປະເທດກຳປູເຈຍ ລຽກຕົວແຮງງານທີ່ມາເຮັດງານຢູ່ຝັ່ງໄທທຸກຄົນ ໃຫ້ກັບປະເທດໝົດສູ່ຜູ້ສູ່ຄົນທຸກຄົນ. ກໍຄືເປັນໂອກາດດີຂອງຄົນລາວທຸກຄົນ ທີ່ຈະໄດ້ມາເຮັດງານໃນຝັ່ງໄທ ມີໂອກາດຫຼາຍຂຶ້ນເນາະ ເພາະວ່າຄົນລາວຢາກມາເຮັດງານຢູ່ຝັ່ງໄທກໍຫຼາຍ ນັບໝື່ນນັບແສນຄົນ. ອັນນີ້ຄືແບບເຫັນໄດ້ເລີຍນະ ກໍຄືໃນວັນທີ່ຜ່ານມາທຸກຄົນ ຄົນລາວພາກັນໄປເຮັດບັດ MOU ຫຼືວ່າບັດໃບອະນຸຍາດທຳງານເປັນໝື່ນໆຄົນເລີຍນະທຸກຄົນ. ອັນນີ້ນ້ອງລັດເຫັນແລ້ວຍັງແບບ ໂອ້ໂຫ ເປັນໂອກາດດີຂອງພີ່ນ້ອງຊາວລາວເຮົາເນາະ ທີ່ໄດ້ຮັບໂອກາດດີໆເນາະ. ເຖິງວ່າຄົນປະເທດອື່ນເພິ່ນຈະບໍ່ຕ້ອງການກໍແລ້ວແຕ່ທຸກຄົນ ແຕ່ວ່າຄົນລາວພ້ອມທີ່ຈະມາເຮັດງານຢູ່ຝັ່ງໄທ ກໍຄືແບບຫຼາຍແຮງ ແລະ ນ້ອງລັດຊິພາພີ່ໆ FC ມາເບິ່ງມາຊົມບັນຍາກາດເນາະ ການໄປທຳບັດ MOU ຫຼືວ່າໜ້າດ່ານໜອງຄາຍ ຫຼືວ່າຄົນລາວທີ່ຂ້າມມາເຮັດງານຢູ່ຝັ່ງໄທວ່າຈະເຍອະຂະໜາດໃດເນາະພີ່ນ້ອງ ມາເບິ່ງມາຊົມນຳກັນເນາະ. ນີ້ແຫຼະທຸກຄົນ ຄືບັນຍາກາດການໄປທຳບັດ MOU ຂອງພີ່ນ້ອງຊາວລາວເຮົາ ບອກໄດ້ເລີຍວ່າ ງານນີ້ແຮງງານລາວເຮົາມີເຮແນ່ນອນທຸກຄົນ ພ້ອມສຽບແທນຄົນກຳປູເຈຍເນາະ. ເຖິງວ່າປະເທດກຳປູເຈຍ ຫຼືວ່າຄົນກຳປູເຈຍໄມ່ເອົາເນາະ ແຕ່ວ່າຄົນລາວພ້ອມທີ່ຈະເອົາ ເພາະວ່າຫາໂອກາດນີ້ມາດົນແລ້ວເນາະພີ່ນ້ອງ. ກໍຖືວ່າເປັນໂອກາດດີຂອງຄົນລາວຫຼາຍໆຄົນ ແລະ ໃນຂະນະທີ່ປະເທດກຳປູເຈຍ ຕຽມທີ່ຈະກັບບ້ານ ແຕ່ຄົນລາວພ້ອມທີ່ຈະທຳບັດ MOU ທີ່ດ່ານໜອງຄາຍທຸກຄົນ ຈະມາເຮັດງານໃນຝັ່ງໄທ ຄືເປັນຈຳນວນຫຼາຍເລີຍນະທຸກຄົນ ກໍຄືນັບໝື່ນນັບແສນຄົນ. ໃນວັນທີ່ຜ່ານມານະທຸກຄົນ ແຮງງານລາວຂ້າມມາຝັ່ງໄທ 11,500 ຄົນທຸກຄົນ ຄືແບບເປັນຈຳນວນຫຼາຍມາກ ແໜ້ນມາກເລີຍນະ. ກໍຖືວ່າເປັນໂອກາດດີເນາະ ທີ່ຄົນໄທໃຫ້ໂອກາດຄົນລາວເນາະ ຄືບາງຄົນກໍທຸກຄົນໃຊ້ເວລາດົນໃນການທີ່ຢາກມາເຮັດງານໃນຝັ່ງໄທ ຄິດເນາະທຸກຄົນ ຄິດຢາກມາເຮັດງານແຕ່ໃນຝັ່ງໄທ ແຕ່ວ່າວຽກງານມັນກໍຫາຍາກທຸກຄົນ. ໃນຂະນະຕອນນີ້ເນາະ ຄົນໄທ ຫຼືວ່າປະເທດໄທຕ້ອງການຄົນງານເຍອະ ເປັນຈຳນວນເຍອະ ກໍຖືວ່າເປັນໂອກາດທີ່ດີຂອງຄົນລາວເນາະທຸກຄົນ ທີ່ພ້ອມທີ່ຈະມາເຮັດງານ ຫຼືວ່າຫາວຽກເຮັດງານທຳໃນຝັ່ງໄທທຸກຄົນ. ອັນນີ້ຖືວ່າເປັນຂ່າວດີຂອງຄົນລາວເນາະ ເຖິງວ່າປະເທດອື່ນໄມ່ເອົາ ແຕ່ວ່າປະເທດລາວພ້ອມຈະເອົາເນາະ. ກໍຄືໃນຄວາມຮູ້ສຶກຂອງນ້ອງລັດນະ ຄວາມຮູ້ສຶກຂອງນ້ອງລັດເລີຍ ໃນມຸມມອງຂອງນ້ອງລັດນະ ການທີ່ມາທຳງານໃນຝັ່ງໄທ ຫຼືວ່າເຮົາໄດ້ຮັບໂອກາດດີໆຈາກປະເທດໄທ ຫຼືວ່າຄົນໄທນະ ຖືວ່າເປັນໂອກາດດີຂອງຄົນລາວເຮົາຫຼາຍໆຄົນທຸກຄົນ. ກໍຄືບາງຄົນນະ ບາງຄົນທີ່ມາເຮັດງານໃນຝັ່ງໄທກໍຍ້ອນວ່າຄວາມທຸກຄວາມຍາກພີ່ນ້ອງ ກໍຄືບາງຄົນກໍມີໜີ້ມີສິນ ບາງຄົນກໍສ້າງຕົວເອງ ຢາກມາສ້າງຕົວຕົນ ກະເລີຍໄດ້ຂ້າມມາຝັ່ງໄທ ຫາວຽກເຮັດງານທຳ. ກະຖືວ່າຄັ້ງນີ້ເນາະ ເປັນໂອກາດດີຂອງພີ່ນ້ອງຊາວລາວເຮົາຫຼາຍໆຄົນ ພີ່ນ້ອງທີ່ຢາກມາເຮັດງານໃນຝັ່ງໄທເນາະ. ນ້ອງລັດເອງກະຈາກໃຈແຮງງານຄົນໜຶ່ງເນາະ ກ ກໍຄືຖືວ່າການທີ່ມາເຮັດງານໃນຝັ່ງໄທ ກໍຖືວ່າເປັນໂອກາດດີຂອງນ້ອງລັດຄືກັນເນາະພີ່ນ້ອງ. ອັນນີ້ນ້ອງລັດຂອບຄຸນຂອບໃຈພີ່ນ້ອງຊາວໄທເດີ ທີ່ໃຫ້ໂອກາດເນາະ ຄົນລາວຫຼາຍໆຄົນມາເຮັດງານຝັ່ງໄທເນາະພີ່ນ້ອງ. ກໍຄືຈາກທີ່ເຮົາບໍ່ມີຫຍັງເລີຍພີ່ນ້ອງ ແລະເຮົາມາສູ້ວຽກສູ້ງານໃນຝັ່ງໄທເນາະ ຈາກທີ່ໄມ່ມີອະໄລ ເຮົາກໍມີຊີວິດທີ່ດີຂຶ້ນ ການງານການເງິນກໍດີຂຶ້ນແດ່ທຸກຄົນ ກໍຄືແບບພໍມີເກັບມີໃຊ້ເນາະ. ອັນນີ້ກໍຖືວ່າເປັນເລື່ອງດີສຳລັບຄົນລາວເຮົາເນາະ ທີ່ມາເຮັດງານໃນຝັ່ງ ກ່ຽວກັບລະຫວ່າງປະເທດເນາະ ກຳປູເຈຍກັບປະເທດໄທເນາະທຸກຄົນ. ຄືແບບນ້ອງລັດເຫັນຜ່ານສື່ອອນລາຍຫຼາຍທຸກຄົນ ແລະໃນວັນທີ່ຜ່ານມາເນາະ ລັດຖະມົນຕີຂອງກຳປູເຈຍກໍໄດ້ມາປະກາດເນາະວ່າ ໃຫ້ແຮງງານຂອງປະເທດເພິ່ນກັບປະເທດໝົດ ແລະພ້ອມທີ່ຈະຊ່ອຍເຫຼືອເນາະທຸກຄົນ. ແລະຄິດບໍ່ວ່າຄົນກຳປູເຈຍຊິກັບປະເທດບໍ່ ອັນນີ້ ກໍຄືຫຼັງຈາກທີ່ເຂົາມາເຮັດງານໃນຝັ່ງໄທ ມີຢູ່ມີກິນ ມີເຮືອນຢູ່ ມີລົດຂີ່ ມີຂ້າວກິນ ມີເສື້ອຜ້າດີໆໃສ່ທຸກຄົນ ແລະກັບໄປປະເທດໄມ່ຮູ້ວ່າຈະທຳງານອະໄລເນາະ. ອັນນີ້ກໍຄືນ້ອງລັດວ່າເຂົາຄິດຜິດນະທຸກຄົນ. ເອົາລະເນາະພີ່ນ້ອງ ສຳລັບຄລິບນີ້ນ້ອງລັດກໍພາພີ່ໆ FC ມາດູມາຊົມເນາະ ບັນຍາກາດການຂ້າມດ່ານ ຫຼືວ່າມາເຮັດບັດ MOU ສຳລັບແຮງງານລາວເຮົາເນາະທຸກຄົນ ທີ່ໄດ້ມີໂອກາດດີໆ ໄດ້ຮັບໂອກາດດີໆຈາກປະເທດໄທເນາະ. ກໍຖືວ່າເປັນເລື່ອງດີຂອງຄົນລາວຫຼາຍໆຄົນເນາະທຸກຄົນ. ອັນນີ້ນ້ອງລັດຕ້ອງຂອບຄຸນຂອບໃຈປະເທດໄທເນາະ ຈາກແຮງງານຄົນລາວຄົນໜຶ່ງເນາະ. ກໍຄືນ້ອງລັດຮູ້ສຶກພູມໃຈນະທຸກຄົນ ທີ່ໄດ້ມາເຮັດງານໃນຝັ່ງໄທ ໄດ້ມີໂອກາດດີໆເນາະ. ເພາະວ່າໃນໄລຍະທີ່ຜ່ານມາ ຕອນເຮົາຢູ່ບ້ານເຮົາກໍບໍ່ມີຫຍັງ ພໍເຮົາມາເຮັດງານໃນຝັ່ງໄທທຸກຄົນ ເຮົາກໍມີຊີວິດທີ່ດີຂຶ້ນ ມີເງິນເກັບ ມີວຽກເຮັດງານທຳ ສ່ຳນີ້ກໍຖືວ່າເປັນສິ່ງທີ່ດີໃນຊີວິດນ້ອງລັດແລ້ວເນາະ. ແລະນ້ອງລັດຕ້ອງຝາກຂອບຄຸນຂອບໃຈແທນພີ່ນ້ອງຊາວລາວເຮົາເນາະທຸກຄົນ ທີ່ໄດ້ມີໂອກາດດີໆຈາກຄົນໄທເນາະທຸກຄົນ. ແລະນ້ອງລັດບໍ່ຮູ້ວ່າຄົນໃນປະເທດທີ່ໃຫ້ແຮງງານປະເທດເພິ່ນກັບບ້ານນະທຸກຄົນ ວ່າເພິ່ນຄິດແບບໃດເນາະ. ເພາະວ່າການທີ່ໄດ້ໂອກາດດີໆແບບນີ້ນະທຸກຄົນ ບໍ່ແມ່ນເລື່ອງທີ່ຈະມີໂອກາດງ່າຍໆເນາະ ແລະຈະໄປເຮັດວຽກໃນປະເທດອື່ນ ກະໃນມຸມມອງຂອງນ້ອງລັດນະ ບໍ່ຄື ການທີ່ເຮົາຈະໄປເຮັດວຽກໃນປະເທດອື່ນ ກໍບໍ່ຄືກັບເຮົາເຮັດວຽກໃນປະເທດໄທເນາະທຸກຄົນ. ກໍຄືຄົນໄທນະ ເພິ່ນເປັນຄົນທີ່ໃຈດີແຮງນະທຸກຄົນ ກໍຄືນາຍຈ້າງບາງຄົນນະ ໃຈດີແຮງໆທຸກຄົນ. ອັນນີ້ຄືນ້ອງລັດສຳຜັດໄດ້ນະທຸກຄົນ ກໍຄືນາຍຈ້າງຂອງນ້ອງລັດນະ ຄືເປັນຄົນດີມາກທຸກຄົນ. ເພິ່ນຮັກແພງນ້ອງລັດຄືພີ່ຄືນ້ອງເລີຍ ບໍ່ໄດ້ຄິດວ່າເປັນແຮງງານຄົນໜຶ່ງນະທຸກຄົນ. ອັນນີ້ຄືນ້ອງລັດເຫັນແລ້ວ ນ້ອງລັດຮູ້ສຶກປະທັບໃຈເລີຍນະ ຈາກສິ່ງທີ່ເຮົາໄດ້ຮັບຈາກຄົນໄທເນາະທຸກຄົນ ທີ່ໃຫ້ຄວາມໃສ່ໃຈເຮົາ ຫຼືວ່າໃຫ້ຄວາມຮັກຄວາມແພງເຮົາເນາະທຸກຄົນ. ເອົາເນາະພີ່ນ້ອງ ສຳລັບຄລິບນີ້ນ້ອງລັດກໍພາພີ່ໆ FC ມາເບິ່ງມາຊົມເນາະ ບັນຍາກາດພີ່ນ້ອງຊາວລາວເຮົາຂ້າມມາຝັ່ງໄທເພື່ອມາທຳບັດ MOU ຫຼືວ່າມາທຳງານທີ່ຝັ່ງໄທ. ແລ້ວກະນີ້ນ້ອງລັດຂອບຄຸນຂອບໃຈພໍ່ແມ່ພີ່ນ້ອງເດີ ທີ່ເຂົ້າມາຮັບຊົມຄລິບນ້ອງລັດເນາະ. ຝາກພີ່ນ້ອງກົດໄລກົດແຊ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປຂອງນ້ອງລັດເດີ. ສຳລັບຄລິບນີ້ຂໍຕົວລາໄປກ່ອນ. ບາຍບາຍ.